Adhana midam bhikkhave anavakato Yamparu pagamina tathagatam zivita hodopiya Anupagamina bhikkhave tathagata parinibbayanti Idina tissa visena tuti me hodu tabada Bhikkhave yahando mya uchit tadu Yan achin achaung jau Paru pagamina dudabadu ilong la payoga pin Tathagata tindu siyang abhyago Siwita yuna natwe indari myakho atadoma Hodopiya kwinga pyachwe chatapiya Ida ido yuna pyakwin chata nainchindi Adhana achang achinya mahauti dalayindi Ida ido yuna chata nainchindi Anawakato akwin akha mahauti dadi Bhikkhave ngabhyago saushyaung ninya uchita yahando Tathagata shishi adu jwala dormudo myaswa bhayado di Anupagamena tudabai lanna long la payogado longwa mashibe layata layin Pari nibbayanti nibban sankai nyin ido muja begong Idina tissa visena ido thopyan hongman do tissa sakago pyosuya bido jaung Me chanda lula bhaya tabido Me amakan chanda lula bhaya tabido madu Tabada nini nyanya katindo kala daima Tudi lana payoga kinsin payui chandaya jindi Tudi kusina pya biyan kwa yui jama jin chanda jin Wanta jin lampya jin shidi Ho tu mocha matwe phipaze tadi Adhana midam bhikkhave anavakato Yamparu pagamina tathagatam zivita hodopiya Anupagamina bhikkhave tathagata parinibbayanti Idina tissa visena tuti me hodu tabada Bhikkhave yahando mya uchit tadu Yan achin achaung jau Paru pagamina dudabadu ilong la payoga pin Tathagata tindu siyang abhyago Siwita yuna natwe indari myakho atadoma Hodopiya kwinga pyachwe chatapiya Ida ido yuna pyakwin chata nainchindi Adhana achang achinya mahauti dalayindi Ida ido yuna chata nainchindi Anawakato akwin akha mahauti dadi Bhikkhave ngabhyago saushyaung ninya uchita yahando Tathagata shishi adu jwala dormudo myaswa bhayado di Anupagamena tudabai lanna long la payogado longwa mashibe layata layin Pari nibbayanti nibban sankai nyin ido muja begong Idina tissa visena ido thopyan hongman do tissa sakago pyosuya bido jaung Me chanda lula bhaya tabido Me amakan chanda lula bhaya tabido madu Tabada nini nyanya katindo kala daima
တုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဝောရောပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပိယ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာဏံအကြောင်းအချင်းရမဟုတ်တည်သာလျင်ဒီဧတံဤသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်ဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဝောရောပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာဏံအကြောင်းအချင်းရမဟုတ်တည်သာလျင်ဒီဣတံဤသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်ဤတော်မူကြပေကုန်၏
ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတ္တိလက်နပယောဂကင်းစင်ပ၍ချမ်းသာရခြင်းသည်တုတ္တိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိခဝေအနဝကသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနာသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဧသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတ္တိလက်နပယောဂကင်းစင်ပ၍ချမ်းသာရခြင်းသည်တုတ္တိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိခဝေအနဝကသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနာသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဧသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တ
တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာသူဒီလက်နက်ပယောဂကင်းစင်ပ၍ချမ်းသာရခြင်းသည်သူဒီကိုယ်စိတ်နှပြဘီယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိခဝေအနဝကာသောယံပရုပကမေနတထာဂတံဇီဝိတာဝရောပိယအနုပကမေနဘိခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနာသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပိယ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဧသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာသူဒီလက်နက်ပယောဂကင်းစင်ပ၍ချမ်းသာရခြင်းသည်သူဒီကိုယ်စိတ်နှပြဘီယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိခဝေအနဝကာသောယံပရုပကမေနတထာဂတံဇီဝိတာဝရောပိယအနုပကမေနဘိခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနာသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပိယ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်
အထာနံအကြောင်းအချင်းရမဟုတ်တည်သာလျင်ဒီဣဒံဧသောဣတုယုံနံချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတိဘိက္ခဝေငါဘုရားကိုစောင့်ရှောက်နေညဥจิตယဟန်တို့တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်ဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြပြီးရန်ကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဣတိနာသစ္စာဝေစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥจิตသားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကားပြတ်ချွေချတတ်ပေရ၏ဧတံဤသို့ယုံနံပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်ဒီဣတံဧသောဤသို့ယုံနံချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတိဘိက္ခဝေငါဘုရားကိုစောင့်ရှောက်နေညဥจิตယဟန်တို့တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်ဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြပြီးရန်ကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဣတိနာသစ္စာဝေစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥจิตသားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်
တထာဂတသိတို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပိယ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥจิตယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနာသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနာသူတပါးတို့ဤလုံးလပယောဂဖြင့်တထာဂတသိတို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာဏံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥจิตယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဧ
တေနာသစ္စာဝိစေနာသုတိမေဟောတုတပ္ပဒါဘိက္ခဝေယဟန်တော်များဥချစ်သာတို့ယံအကျင့်အကြောင်းကြောင့်ပရုပကံမိနာသူတပါးတို့ဤလုံးလပယောဂဖြင့်တထာဂတသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကားပြတ်ချွေချတတ်ပိယ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာနံအကြောင်းအချင်းရမဟုတ်သည်သာလျင်တည်းဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်သည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယန္တိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယန္တိဧတေနာသစ္စာဝိစေနာသုတိမေဟောတုတပ္ပဒါဘိက္ခဝေယဟန်တော်များဥချစ်သာတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကားပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာနံအကြောင်းအချင်းရမဟုတ်သည်သာလျင်တည်းဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်သည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယန္တိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်း
ဌာနာမေတံဘိခဝေအနဝကာတောယံပရုပကံမေနတထာဂတံဇီဝိတာဟောတော်ပေယအနုပကံမေနဘိခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကံမေနသူတပါးတို့ဤလုံလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကံမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာသူဒီလက်နက်ပယောဂကင်းစင်ပ၍ချမ်းသာရခြင်းသည်သူဒီကိုယ်စိတ်နှပြဘီယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိခဝေအနဝကာတောယံပရုပကံမေနတထာဂတံဇီဝိတာဟောတော်ပေယအနုပကံမေနဘိခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကံမေနသူတပါးတို့ဤလုံလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဣတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကံမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာ
တုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြပြီးရန်ကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာဏအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြပြီးရန်ကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာဏအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်
မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နက်ပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာဏံအကြောင်းအချင်းရမဟုတ်တည်သာလျင်ဒီဧတံဧသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်ဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာဏံအကြောင်းအချင်းရမဟုတ်တည်သာလျင်ဒီဧတံဧသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်
အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအဋ္ဌာနာမေတံဘိက္ခဝေအနဝကသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနာသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အဋ္ဌာနံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအဋ္ဌာနာမေတံဘိက္ခဝေအနဝကသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနာသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အဋ္ဌာနံအကြောင်းအချင်းရမဟုတ်တည်သာလျင်သည်
ဧတံဧသောဤသို့ယုံနံချတတ်နိုင်ခြင်းသည်အနဝကာသောအခွင့်အခါမဟုတ်သည်သာတည်းဘိက္ခဝေငါဘုရားကိုစောင့်ရှောက်နေညအိုချစ်သားယဟန်တို့တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယန္တိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယန္တိဧတေနာသစ္စာဝေစေနာသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပေယခွင့်ကားပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်သည်သာလျင်တည်းဧတံဧသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်သည်သာတည်းဘိက္ခဝေငါဘုရားကိုစောင့်ရှောက်နေညအိုချစ်သားယဟန်တို့တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယန္တိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယန္တိဧတေနာသစ္စာဝေစေနာသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကို
ဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပိယ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥจิตယဟန်တို့တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနသစ္စာဝေစေနဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဧတေနသစ္စာဝိစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥจิตသားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥจิตယဟန်တို့တထာဂတာရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနသစ္စာဝေစေနဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာဏမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဧတေနသစ္စာဝိစေနသုတိမေဟောတုတပ္ပဒါ
ဘေခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကံမိနာသူတပါးတို့ဤလုံလပယောဂဖြင့်တထာဂတသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင့်ငါပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိက္ခဝေအနဝကာသောယံပရုပကမေနတထာဂတံဇီဝိတာဟောတော်ပေယအနုပကမေနဘိက္ခဝေတထာဂတပရိနိဗ္ဗာယံတိဧတေနာသစ္စာဝေစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သားတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံလပယောဂဖြင့်တထာဂတသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင့်ငါပြတ်ချွေချတတ်ပေရ၏ဧတံဤသို့ယုံနာပြတ်ခွင့်ချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်သည်ဧတံဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတည်းဘိက္ခဝေငါဘုရားကိုစောင့်ရှောက်နေညဥချစ်သားယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဧတေနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပရာနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြဘိယံကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်းအထာနာမေတံဘိက္ခဝေအနဝကာသော
ယံပရုပကမေနတထာဂတံဇီဝိတာဝေါဒောပိယအနုပကမေနဘိက္ခဝေတထာဂတပရိနိဗ္ဗာယံတိဣတိနာသစ္စာဝိစေနသုတိမေဟောတုတပ္ပဒါဘိက္ခဝေယဟန်တော်မြတ်ဥချစ်သာတို့ယံအကျင့်အကြောင်းကြောင့်ပရုပကမေနသူတပါးတို့ဤလုံးလပယောဂဖြင့်တထာဂတံသင်တို့ဆရာငါဘုရားကိုဇီဝိတာယုံနာနထွေဣန္ဒြေမြတ်ခောအတ္တတော်မှာဟောတော်ပိယခွင်းကပြတ်ချွေချတတ်ပိယ၏ဧတံဤသို့ယုံနာပြတ်ခွင်းချတတ်နိုင်ခြင်းသည်အထာနံအကြောင်းအချင်းရမဟုတ်တည်သာလျင်ဒီဧတံဧသောဤသို့ယုံနာချတတ်နိုင်ခြင်းသည်အနဝကာသောအခွင့်အခါမဟုတ်တည်သာတိဘိက္ခဝေငါဘုရားကိုစောင့်ရှောက်နေညဥချစ်သာယဟန်တို့တထာဂတရှိရှိအတူကြွလာတော်မူသောမြတ်စွာဘုရားတို့သည်အနုပကမေနသူတပါးဤလက်နက်လုံးလပယောဂတို့လုံးဝမရှိဘဲလျက်သာလျင်ပရိနိဗ္ဗာယံတိနိဗ္ဗာန်စံကိဉ္ငြိမ်းဤတော်မူကြပေကုန်၏ဣတိနာသစ္စာဝေစေနာဤသို့ထုတ်ပြန်ဟုတ်မှန်သောသစ္စာစကားကိုပြောဆိုရပေသောကြောင့်မေချမ်းသာလိုလားဘုရားတပည့်တော်အားမေအမကံချမ်းသာလိုလားဘုရားတပည့်တော်မတို့အားတပ္ပဒါနိနိညညခတ်သိမ်းသောကာလတိုင်းမှာတုတိလက်နပယောဂကင်းစင်ပ၍ချမ်းသာရခြင်းသည်တုတိကိုယ်စိတ်နှပြပြီးရန်ကွာ၍ကျမ်းမာခြင်းချမ်းသာခြင်းဝမ်းသာခြင်းလမ်းပြခြင်းရှိသည်ဟောတုမုတ်ချမသွေဖြစ်ပါစေတည်း